ଆମ ଅତି ପ୍ରିୟର ମେମ୍ବର ଅଫ୍ ପାର୍ଲାମେଣ୍ଟ, ଯିଏକି ଚିଫ୍ ଗେଷ୍ଟ ଚେୟାର ଅଳଙ୍କୃତ କରିଛନ୍ତି, ତାଙ୍କୁ ଅନୁରୋଧ କରିବି ତାଙ୍କର ଅଭିଭାଷଣ ପ୍ରଦାନ କରିବେ। ଜୟ ପ୍ରଭୁ ହରିଶଙ୍କର ବାବା କି। ଆଜି ଆମର ST SC development department ଦ୍ୱାରା ପରିଚାଳିତ ଆମର ଭାଲପଡ଼ା ଗଭର୍ନମେଣ୍ଟ ହାୟର ସେକେଣ୍ଡାରୀ ସ୍କୁଲର ବାର୍ଷିକ ଉତ୍ସବରେ ଉପସ୍ଥିତ ସମ୍ମାନନୀୟ ଜିଲ୍ଲା ମଙ୍ଗଳ ପରିବେଶ, ସ୍ମାର୍ଟ କ୍ଲାସରୁମ୍, ସୁନ୍ଦର ସୁରକ୍ଷା ବ୍ୟବସ୍ଥା, ହାଇଜେନିକ୍ ଏନଭାରମେଣ୍ଟ, ହଷ୍ଟେଲ ବ୍ୟବସ୍ଥା, ଇଲେକ୍ଟ୍ରିଫିକେସନ ବ୍ୟବସ୍ଥା, କେତେ ସୁନ୍ଦର ସବୁ ବ୍ୟବସ୍ଥା ଯେ ଆମର ST SC ପିଲା ପାଠ ପଢ଼ିବେ, ପାଠ ପଢ଼ବେ, ଆଗକୁ ବଢ଼ବେ। ଏଇଟା ହେଲା ସରକାରଙ୍କର ମୂଳ ଲକ୍ଷ୍ୟ। ମୁଖ୍ୟ ଅତିଥି, ଏହି ମାଟିର ଜଣେ ପ୍ରତିଭାବାନ ସୁଯୋଗ୍ୟ ସନ୍ତାନ, ଅବହେଳିତ, ଦଳିତ, ନିଷ୍ପେଷିତ ଜାତି ଏବଂ ବର୍ଗକୁ ପ୍ରତିନିଧିତ୍ୱ କରୁଥିବା ଜଣେ ଯୁବ ରାଜନେତା, ସରଳ ନିଷ୍କପଟ ହୃଦୟ ରଖି ଅନ୍ୟମାନଙ୍କ ପାଇଁ, ଦଳିତମାନଙ୍କ ପାଇଁ ଚିନ୍ତା କରୁଥିବା ତାଙ୍କର ହୃଦୟର ଯେଉଁ ସ୍ପନ୍ଦନ, ସେ ଆଜି ବଖାଣି ଗଲେ। ସେ ନିରଞ୍ଜନ, ଯିଏକି ଆଦିବାସୀମାନଙ୍କର ଅଞ୍ଜନ। ମୁଖ୍ୟ ଅତିଥି ମହୋଦୟ, ସମ୍ମାନିତ ଅତିଥି, ଜଣେ ସୁଯୋଗ୍ୟ ପ୍ରଶାସକ ଡକ୍ଟର ସେଠୀ ମହୋଦୟ, ଉତ୍ସବ ସମସ୍ତେ ଆନନ୍ଦ ମୁଖରିତ, କିନ୍ତୁ ତାଙ୍କର ଯେଉଁ ଶ୍ରଦ୍ଧା, ତାଙ୍କର ଯେଉଁ ସମ୍ମାନ ଏବଂ ସର୍ବୋପରି ଯେଉଁ ଶୃଙ୍ଖଳା ମୁଁ ଏପର୍ଯ୍ୟନ୍ତ ଦେଖିବାକୁ ପାଉଛି, ନିଶ୍ଚିତ ଭାବରେ ଏହି ଅନୁଷ୍ଠାନର ଭବିଷ୍ୟତ ଉଜ୍ଜ୍ୱଳ। ଏବଂ ମୁଁ କାହିଁକି, ସମସ୍ତ ଅତିଥି ନିଶ୍ଚିତ ଭାବରେ ଆଜି ପ୍ରଭାବିତ ହେଇଥିବେ ଏଠିକାର ଶୃଙ୍ଖଳା ଏବଂ ଶୈକ୍ଷିକ ବାତାବରଣକୁ ନେଇ। ମୁଖ୍ୟ ବକ୍ତା ଭାବରେ ଆମନ୍ତ୍ରିତ, ମୁଁ ମଧ୍ୟ ଗୋଟେ ଶିକ୍ଷାନୁଷ୍ଠାନର ଦାୟିତ୍ୱରେ ରହିଛି ଏବଂ ସଦା ସର୍ବଦା ସବୁଠୁ ଜରୁରୀ ଜିନିଷ ହେଉଛି ଏକାଗ୍ରତା। ତୁମେ ପିଲାମାନେ କେବେ ଫୁଲମାଳ ଗୁନ୍ଥିଛ? ଗୋଟେ ସୁଜିରେ ସୂତା ଗଳେଇବାଟା ସବୁଥିରୁ କଠିନ କାମ। ଏବଂ ଯଦି ଆମେ ପ୍ରତ୍ୟେକ ଦିନ ଗୋଟିଏ ଛୁଞ୍ଚିରେ ସୂତା ଗଳେଇବା, ଆମର ଏକାଗ୍ରତା ବଢ଼ିଯିବ। ସେପରି ଏକାଗ୍ରତା ନିହାତି ଦରକାର। ତାର ଗୋଟିଏ ଛୋଟ କାହାଣୀ କହୁଛି। ଦ୍ରୋଣାଚାର୍ଯ୍ୟ କଥା କହୁଥିଲେ, ଯେତେବେଳେ ଦ୍ରୋଣାଚାର୍ଯ୍ୟଙ୍କ ପାଖରେ ପାଣ୍ଡବ ଭାଇମାନେ ସବୁ ଗୁରୁକୁଳରେ ଶିକ୍ଷା ନେଉଥିଲେ, ସେତେବେଳେ ଦିନେ ଦ୍ରୋଣାଚାର୍ଯ୍ୟ କହିଲେ, ଯୁଧିଷ୍ଠିର, ଅର୍ଜୁନ, ନକୁଳ, ସହଦେବ, ଭୀମ, ଏଇ ପାଞ୍ଚ ଭାଇଙ୍କୁ ବସେଇ କହିଲେ ଯେ ସେଇ ଆମ୍ବ ତୋଟାରେ, ସେହି ଆମ୍ବ ଗଛର ଡାଳରେ ଏକ ସୁନ୍ଦର ପକ୍ଷୀ ବସିଛି, ତାର ଆଖିକୁ ଦେଖ। ସମସ୍ତେ ଦେଖିଲେ। ତାପରେ ଦ୍ରୋଣାଚାର୍ଯ୍ୟ ପଚାରିଲେ ଯୁଧିଷ୍ଠିରଙ୍କୁ, କ'ଣ ଦେଖିଲ? ଯୁଧିଷ୍ଠିର ବର୍ଣ୍ଣନା କଲେ, ବହୁତ ସୁନ୍ଦର ଆମ୍ବ ଗଛ, ବଉଳ ଆସିଛି, ସେଥିରେ ପକ୍ଷୀଟି ବସିଛି, ସୁନ୍ଦର ଦେଖାଯାଉଛି। ସେମିତି ଭୀମକୁ ପଚାରିଲେ, ସେ ବି ବର୍ଣ୍ଣନା କଲେ। ନକୁଳକୁ ପଚାରିଲେ, ସେ କହିଲେ ସେଇ ଚଢ଼େଇଟିର ପକ୍ଷୀ ଗୁଡ଼ାକ ରଙ୍ଗ ବେରଙ୍ଗର ହେଇଛି, ବହୁତ ସୁନ୍ଦର ଦେଖାଯାଉଛି। ଏମିତି ପଚାରିଲେ, ପରିଶେଷରେ ଅର୍ଜୁନଙ୍କୁ ପଚାରିଲେ। ଅର୍ଜୁନ କହିଲେ, ପକ୍ଷୀର ଆଖି ଦୁଇଟି ଅତି ସୁନ୍ଦର ଦେଖାଯାଉଛି, ଗୋଲାକାର ହେଇଛି, ତୀକ୍ଷ୍ଣ ଦେଖାଯାଉଛି, ସୁନ୍ଦର ଦେଖାଯାଉଛି। ମୋର କହିବାର ତାତ୍ପର୍ଯ୍ୟ, ସର୍ବଶ୍ରେଷ୍ଠ, ତାଙ୍କର ଯୋଉ ସର୍ବଶ୍ରେଷ୍ଠ ଶିଷ୍ୟ ଦ୍ରୋଣାଚାର୍ଯ୍ୟଙ୍କର ଅର୍ଜୁନ କାହିଁକି ହେଇପାରିଲେ ଏବଂ ଅର୍ଜୁନ କାହିଁକି ସର୍ବଶ୍ରେଷ୍ଠ ଧନୁର୍ଦ୍ଧର ଭାବରେ ନିଜକୁ ପ୍ରମାଣିତ କରିପାରିଲେ ବା ପ୍ରତିଷ୍ଠିତ କରିପାରିଲେ କେବଳ ତାଙ୍କର ଏକାଗ୍ରତା। ଅନ୍ୟମାନେ, ଦ୍ରୋଣାଚାର୍ଯ୍ୟ କହିଥିଲେ, ପକ୍ଷୀଟିର ଆଖିକୁ ଦେଖ, କିନ୍ତୁ କିଏ ପକ୍ଷୀକୁ ଦେଖିଛି, କିଏ ଆମ୍ବ ତୋଟାକୁ ଦେଖିଛି, କିଏ ବଉଳ ଦେଖିଛି, କିନ୍ତୁ ଅର୍ଜୁନ କେବଳ ପକ୍ଷୀର ଆଖିକୁ ହିଁ ଦେଖିଥିଲେ। ସେଇଆ ହେଉଛି ତାଙ୍କର ଏକାଗ୍ରତା। ତେଣୁ ସେ ସର୍ବଶ୍ରେଷ୍ଠ ଶିଷ୍ୟ ଭାବରେ ଦ୍ରୋଣାଚାର୍ଯ୍ୟଙ୍କ ନିଜକୁ ପ୍ରତିଷ୍ଠିତ କରିପାରିଥିଲେ। କୌଣସି ବି ସଭାରେ ଦୁଇ ପ୍ରକାର ତାଳି ମରାଯାଏ। ମୁଁ ତମମାନଙ୍କଠୁ ଉତ୍ତର ଚାହୁଁଛି। କୌଣସି ବି ସଭା ସମିତିରେ ଆମେ ଦୁଇ ପ୍ରକାରର ତାଳି ଶୁଣିବାକୁ ପାଉ। ଯଦି ବୋର ଲାଗଲେ, "ଆଜ୍ଞା ବନ୍ଦ କରୁନ୍" ବୋଲି ତାଲି ମାରସନ୍। ସେ ତାଲି ବେଶୀ ପଡ଼ଲେ ଆମେ ବୁଝି ଯାଏସୁଁ ଏମାନେ ବୋର ହେଲେନ, ହେଥିର୍ ଲାଗି ତାଲି ମାରୁଛନ୍। ଆର୍ ଗୁଟେ ଯେ ସତେ ଭଲ୍ ଲାଗଲେ ତାଲି ମାରସନ୍। ତମେ ପିଲାମାନେ କେନ୍ଥିର୍ ଲାଗି ତାଲି ମାରଲ? ଭଲ୍ ଲାଗଲା ଯେ? ଆଚ୍ଛା, ଠିକ୍ ଅଛେ। ବଏଲେ ଆର୍ ଗୁଟେ କଥା ନି ହେନ୍ତା ହେଲେ କହେମି। ଦେଖ, ଆଜ୍ଞା କହୁଥିଲେ, ମୋର୍ ଆଗରୁ ଯେନ୍ ଦୁଇଟା ଆଜ୍ଞା କହିଛନ୍, ସେମାନେ କହିଛନ୍ ଯେ ବହୁତ ପରିଶ୍ରମ କଲେ ଯାଇକରି ଆମେ ବଡ଼ ଜାଗାରେ ପହଞ୍ଚି ପାରମା। ଯେ ଇନୁ ଆମେରିକା ପହଞ୍ଚିଛନ୍, ସେ ବି ବହୁତ ପରିଶ୍ରମ କରିଛନ୍। ଆର୍ ଯେ ଇନୁ ଦିଲ୍ଲୀର ରାଜ୍ୟସଭାରେ ଚୌକିଟେ ପାଇକିରି ବସିଛନ୍, ସେ ବି ବହୁତ ଖଟିଛନ୍, ବହୁତ ଠେସା କୁଟା ଖାଇଛନ୍, ବହୁତ ଲୋକର କଥା ଶୁନିଛନ୍, ତାପରେ ଯାଇକରି ହେ ବଡ଼ ଆସନରେ ଯାଇକରି ବସି ପାରିଛନ୍। ଗୁଟେ ସାଧୁ ପୁରୁଷଙ୍କର ପାଖକେ ଜଣେ ଆସଲେ, ବୋଇଲେ, "ଆଜ୍ଞା, ମୁଇଁ କେତେ ଦିନ ଆପଣଙ୍କର ଶିଷ୍ୟ, ମୁଇଁ ବହୁତ ପରିଶ୍ରମ ଜୀବନରେ କରୁଛେଁ, କେଭେ ଗୁଟେ ଆରାମରେ ଏସ୍‌ରେ ରହି ନି ପାରବାର୍। ମୋର୍ ଭାଗ୍ୟେ କେଭେ କାଣା ଅଛେ, କେଭେ ଟିକେ ମୁଇଁ ମଜା ମଜଲିସ୍ କରମି, ଟିକେ ଆରାମରେ ରହେମି, ଟିକେ ଏସ୍ କରମି, ମତେ ଆଶୀର୍ବାଦ କରୁନ୍।" ଆଚ୍ଛା, ବୋଇଲେ, ତୁଇ କଷ୍ଟ ପାଉଛୁ? ହଁ। ଆରାମ ନାଇଁ କରି ପାରବାର୍? ନାଇଁ। ଆଚ୍ଛା, ଠିକ୍ ଅଛେ ବାବୁ, କାଏଲ୍ ସକାଲୁ ଆଇବୁ, ମୁଇଁ ରାସ୍ତା ବତେଇଦେମି। ତା ପରଦିନ ସକାଳୁ ସେ ବ୍ୟକ୍ତି ଆସିଲେ ସାଧୁ ଜଣଙ୍କ ପାଖକୁ। ସାଧୁ ତାଙ୍କୁ କହିଲେ, "ଚାଲ ବୁଲିଯିବା।" ସେ ଦୁହି ଜଣ ଗଲେ ଗୁଟେ ବଡ଼ ମନ୍ଦିର, ପୁରା ମନ୍ଦିରର ଇମୁଡୁ ସେମୁଡୁ ତକ୍ ମାର୍ବଲ। ସେନେ ମାର୍ବଲ ଛଡ଼ା ଆର୍ କିଛି ଦେଖବାକେ ନାଇଁ ମିଲେ। ତ ସେନୁ ଯେତେବେଳେ ମନ୍ଦିରର ଗେଟ୍‌ଟାକେ ଦେଖଲେ, ମାର୍ବଲରେ ତିଆରି। ତାପରେ ସେନୁ ଚାଲି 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 ଚାଲି, ଆମେ ଯେନ୍ତା ଚାଲି ଚାଲି ଆଇଲୁ ଏତ୍କି ଦୂର, ଚାଲି ଚାଲି ଗଲେ ସବୁନେ ମାର୍ବଲ, ସେ ବାରଣ୍ଡା ଯାକ। ତାରପରେ ମନ୍ଦିରର ଯେନ୍ ମୁଖଶାଳା, ସେଟା ବି ମାର୍ବଲରେ ତିଆରି। ଗେଟ୍‌ରେ ଯେନ୍ ଦେଖଲେ, ଟିକେ କମ୍ ଡିଜାଇନ ହେଇଥିଲା। ତଲେ ଯେତ୍କି ମାର୍ବଲ ପଡ଼ିଥିଲା, ମୋଟେ ଡିଜାଇନ ହେଇ ଏକା ନି। ସଭେ ମାଡ଼ି ମାଡ଼ି ଯାଉଛନ୍, ଡିଜାଇନ ଫିଜାଇନ କିଛି ନାଇଁ। ମନ୍ଦିରର ଯେନ୍ ମୁଖଶାଳା ହେଇଥିଲା, ସେନେ ବି କିଛି କାରୁକାର୍ଯ୍ୟ ହେଇଥିଲା, ଫୁଲ ଫାନ, ଶଙ୍ଖ, ଏନ୍ତା ସବୁ କଟା ହେଇଥିଲା। ତାପରେ ଗଲେ ପୁରା ମନ୍ଦିର ଭିତରେ, ଯେନେ କି ରାଧା କୃଷ୍ଣ ମନ୍ଦିର ମୂର୍ତ୍ତି ଅତି ସୁନ୍ଦର ଭାବରେ ମାର୍ବଲରେ ତିଆରି, ବହୁତ ସୁନ୍ଦର ଭାବରେ ରାଧାକୃଷ୍ଣ ମୂର୍ତ୍ତି ଅଛନ୍। ତାପରେ ସେ ସାଧୁ ଜଣକ ସେ ତାକେ ପଚରାଲେ, "ବାବୁରେ, ଆମେ ଯେନ୍ ହେତ୍କି ଦୂରୁ ଏତ୍କି ଦୂର ତକ୍ ଆସ୍ଲା, ଇ ସବୁ କାଏଁ ପଥରରେ ବନା ହେଇଛେ ଭାଇ?" "ଆଜ୍ଞା, ସବୁ ମାର୍ବଲ ଭାଇ, ସବୁ ମାର୍ବଲ। ହେ ତଲେ ବି ଯେନ୍ ଚାଲଲା, ହେଟା ବି ମାର୍ବଲ, ହଁ। ହେ ଗେଟ୍ ବି ମାର୍ବଲ, ହଁ। ଆର୍ ହେ ରାଧାକୃଷ୍ଣ ମନ୍ଦିର ମୂର୍ତ୍ତି, ହେଟା ବି ମାର୍ବଲ। ତ ଯଦି ସବୁ ଯାକ ମାର୍ବଲ ଆଏ, ସବୁ ତ ମାର୍ବଲ ପଥର, ଗୁଟେ ତଲେ କାଁ କରି ଏନ୍ତା ଛାଟ କରି ପକେଇଛନ୍, ଆମେ ମାଡ଼ି ମାଡ଼ି ଆଏଲା, ମନ୍ଦିରର ଗେଟ୍‌ରେ କାଁ କରି ହେ ମାର୍ବଲ ରହେଲା, ଆର୍ ଖଣ୍ଡେ ମାର୍ବଲ ରାଧାକୃଷ୍ଣଙ୍କର ମୂର୍ତ୍ତି କାଏଁ ଯେ ହେଲା?" ସେ ବୋଇଲା, "କିଏ ଜାନେ?" ତମେ ଯେତ୍କି ଛାତ୍ରଛାତ୍ରୀ ଅଛ, ଇନେ କାହିଁ ଲାଗି, ସାରା ଭାରତରେ, ସାରା ଓଡ଼ିଶାରେ ଯେତ୍କି ବି ଛାତ୍ରଛାତ୍ରୀ ଅଛ, ସମସ୍ତେ ଗୁଟେ ଗୁଟେ ମାର୍ବଲ ପଥର ଆଏ। ସଭେ ଗୁଟେ ଗୁଟେ ମାର୍ବଲ ପଥର। ଆର୍ ମୋର୍ ଆଖିଥି ସଭେ ଚିକ୍ ଚିକ୍ କରୁଛ, କିନ୍ତୁ ତମର ଉପରେ ରହେଲା, ତମେ ସେ ଗେଟ୍‌ରେ ଲାଗବ କି ସେ ଚଟାନ ହେଇକିରି ତଳେ ପଡ଼ବ କି ରାଧା କୃଷ୍ଣଙ୍କର ମୂର୍ତ୍ତି ହେଇକିରି ପୂଜା ପାଏବ। ଯଦି ତମେ ଆମର ଉପରେ ଦୁଃଖ ନି ଆସୁ, କଷ୍ଟ ନି ଆସୁ, କୌଣସି ପ୍ରକାର ହାତୁଡ଼ା ଆମର ଉପରେ ନାଇଁ ବାଜୁ ବଏଲେ ତ ସିଧା ମାର୍ବଲ ଖଣ୍ଡେ ତମକୁ ସେ ବାରଣ୍ଡାଥି ପକାବେ, ସଭେ ମାଡ଼ି ମାଡ଼ି ଯିବେ। ଯଦି ତମେ ଆର୍ ଟିକେ କଷ୍ଟ ସ୍ୱୀକାର କରବାର ଲାଗି ଚାହେଁବ, ଠିକ ଅଛେ, କଷ୍ଟ ଆସୁ। ଆଜ୍ଞା ଯେନ୍ତା କହୁଥିଲେ, ପାନିଆ ଦାଲ ଖାଇକିରି ପଢ଼ମି, ଭାତେ କୁଢ଼ି ବାହାରଲେ ବି ଚାବି ଦେମି କଡ଼କଡ଼ କରି, ଦେଖାଯିବା, କଷ୍ଟ ଆସୁ ନି ଯେ, ଆସୁ ବଏଲେ ତମେ ସେ ମନ୍ଦିରର ମୁଖଶାଳା ହେବ। ତମେ ଯେତ୍କି ଟିକେ କଷ୍ଟ ସହିଥିବ, ଡିଜାଇନ ହେଇକିରି ବାହାରବ। ଆର୍ ଯେ ବିଲକୁଲ ମୋର୍ ଯେତେ ଘାତ ପ୍ରତିଘାତ ତକଲିଫ, ମୋର୍ ଉପରେ ଯେତେ ଛେନି ହାତୁଡ଼ି ବାଜବାର ଅଛେ ବାଜୁ, ମୁଇଁ ଲହୁଲୁହାନ ହେଇଯିମି, ଚିନ୍ତା ନେଇ, କିନ୍ତୁ ମୋର୍ ଭବିଷ୍ୟତକେ ଗଢ଼ିକିରି ଦେଖାମି। ମୁଇଁ ଭବିଷ୍ୟତରେ ନିଶ୍ଚୟ ଗୁଟେ ଉଚ୍ଚ ସ୍ଥାନେ ବଏମି, ଯେନ୍ ଉଚ୍ଚ ସ୍ଥାନେ ବସଲେ ସମସ୍ତେ ମତେ ଦେଖୁଥିବେ, ହାତ ଯୁଡ଼ୁଥିବେ, ସେଇ ମୂର୍ତ୍ତିକେ ଯେନ୍ତା ଯୁଡ଼ୁଛନ୍, ଏନ୍ତା ଯଦି ଚିନ୍ତା କରବ, ତାହେଲେ ପରିଶ୍ରମ କର, କଷ୍ଟ ସ୍ୱୀକାର କର, ଯେତେ ଘାତ ପ୍ରତିଘାତ ଆସୁ, କେବେ ବେଫିକର ରହ, ତାହେଲେ ଯାଇକରି ତମେ ସେହି ମାର୍ବଲ, ଯେନ୍ ମାର୍ବଲ ଖଣ୍ଡରେ ସେ ରାଧାକୃଷ୍ଣ ମୂର୍ତ୍ତି ବନିଥିଲା, ସେଇ ମାର୍ବଲ ଖଣ୍ଡ ହେଇକରି ଗୁଟେ ଉଚ୍ଚ ଆସନରେ ବସବ ଏବଂ ତମକୁ ସମସ୍ତେ ହାତ ଯୋଡ଼ିବେ। ଏବେ ତମେ ବିଚାର କରବ, ମୁଇଁ ଇନୁ ଗଲା ପରେ ତମେ କେନ୍ ମାର୍ବଲ ଖଣ୍ଡ ହେବ, ତମର ଉପରେ ମୁଇଁ ଛାଡ଼ିଦେଲି। ଆଉ ବହୁତ ଜାଗାରେ ଆଜି ବି ଶୁଣଲି, ନିରଞ୍ଜନ ସାର୍ ଆମକୁ ଟିକେ ଘାଏ ଆମର୍ ନାଁ ନେଲେ, ଆମର୍ ନାଁ ବୋଇଲେ ଶିକ୍ଷକ ଅଧ୍ୟାପକ ବୋଲି। ଆମେ ବହୁତଟେ କଥା ଦେଖୁଛୁଁ ସମାଜରେ। ଆମର ଅନ୍ୟତମ ଅତିଥି ଗୋଷ୍ଠୀ ଉନ୍ନୟନ ଅଧିକାରୀ ଖପ୍ରାଖୋଲ ଆମର ରାଉତ ସାର୍, ଆମର ମୁଖ୍ୟ ବକ୍ତା ଶ୍ରୀଯୁକ୍ତ ସତ୍ୟବ୍ରତ ମିଶ୍ର ସାର୍, ଆମର ଅନ୍ୟାନ୍ୟ ମଞ୍ଚାସୀନ ଅତିଥିବୃନ୍ଦ, ଆଉ ସଭାରେ ଉପସ୍ଥିତ ସମସ୍ତ ଅଭିଭାବକ, ଅନ୍ୟାନ୍ୟ ନିମନ୍ତ୍ରିତ ଅତିଥି, ମିଡ଼ିଆ ବନ୍ଧୁ ଏବଂ ସର୍ବାଗ୍ରେ ଆମର ଶ୍ରଦ୍ଧେୟ ଛାତ୍ରଛାତ୍ରୀମାନେ, ସମସ୍ତଙ୍କୁ ମୁଁ ଆଜିର ଏଇ ଶୁଭ ଅବସରରେ ସ୍ୱାଗତ ଜଣାଉଛି ଏବଂ ସମସ୍ତଙ୍କୁ ଶୁଭେଚ୍ଛା ଜଣାଉଛି। ଆଉ ବିଶେଷ କିଛି ମୁଁ ତ କହୁନାହିଁ। ଆଜି ଏହି ସଭାରେ ମୁଖ୍ୟ ଅତିଥି, ମୁଖ୍ୟ ବକ୍ତା, ସମ୍ମାନିତ ଅତିଥି ତମକୁ ଯେଉଁ ସୁପରାମର୍ଶ ଦେଲେ, ସେଗୁଡ଼ିକ ତମେ ନିଶ୍ଚୟ ମାନିବ ବୋଲି ମୋର ଆଶା। ସେଇଗୁଡ଼ିକ ଯଦି ତମେ ଅନୁସରଣ କରିବ, ତାହେଲେ ନିଶ୍ଚୟ ଦିନେ ଦୁନିଆରେ ଭଲ ମଣିଷ ହେବ। Hello friends, good morning. ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀସ୍ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରମି ସମସ୍ତେ ଭଲ୍ ଥିବେ, ସୁସ୍ଥ ଥିବେ। ଆମେ ଭଲ୍ ଅଛୁଁ ସମସ୍ତେ। ଆଉ ଆପଣମାନେ ଫାର୍ଷ୍ଟ ପାର୍ଟ ଦେଖି ସାରଲେନ, ଯେନ୍ଥିରେ ଆମେ ୱେଲକମ୍ କରିଥିନୁ ଆମର୍ ଗେଷ୍ଟକେ, ଆଉ ସବୁ ସଜା ସୁଜି ପ୍ରିପାରେସନ୍ ସବୁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ଆପଣମାନେ ଯିଏ ନି ଦେଖିପାର ବେଲେ ପ୍ଲିଜ୍ ଫାର୍ଷ୍ଟ ପାର୍ଟ ବି ଦେଖି ପକାବେ, ବହୁତ ଭଲ୍ ଲାଗ୍‌ବା। ଆଉ ଇଟା ସେକେଣ୍ଡ ପାର୍ଟ, ଏଥିରେ ଆମର୍ ଗେଷ୍ଟ ମାନେ ଯାହା ଆମକୁ ଉପଦେଶ ଦେଇଛନ୍ ଆମର୍ ଛୁଆମାନକୁ ଯାହା ଶିଖବାର୍ ଲାଗି, ତ ସେ ଜିନିଷ୍ ମାନେ ଯେନ୍ ଯେନ୍ ପାର୍ଟ ମତେ ଭଲ୍ ଲାଗଲା, କଥା ବହୁତ କହିଛନ୍ ସମସ୍ତେ ଯେ ଯେତ୍‌କି କହେବାର୍ କଥା ବୋଲୁନ୍, ବାକି ମତେ ଯେନ୍ ଯେନ୍‌ଟା ଭଲ୍ ଲାଗଲା ସେଟା ମାନେ ମୁଇଁ ଏଡ଼୍ କରିଦେଇଛେଁ। ତ ଆପଣମାନେ ଶୁନୁନ୍, ଯାହାର ଇଚ୍ଛା ଲାଗ୍‌ବା ଶୁନବେ, ନାହେଲେ ସ୍କିପ୍ କରିପାରବେ। ସମସ୍ତଙ୍କୁ ତ ଶୁନବାର୍ ଲାଗି ଭଲ୍ ନାଇଁ ଲାଗେ। ଇତାର୍ ପରେ ଫେର୍ ଆମର୍ ଗୁଟେ ସଙ୍ଗ୍ ଅଛି, କ୍ଲୋଜିଂ ସଙ୍ଗ୍, ଆଉ ଇଟା ପ୍ରାଇଜ୍ ଡିଷ୍ଟ୍ରିବ୍ୟୁସନ୍ ହଉଛେ ଆମର୍ ଛୁଆମାନଙ୍କର୍। ପ୍ରାଇଜ୍ ଡିଷ୍ଟ୍ରିବ୍ୟୁସନ୍ ପରେ ସଙ୍ଗ୍ ଅଛି, ତାପରେ ଡ୍ୟାନ୍ସ ଅଛି, ଆପଣମାନେ ଏନ୍ଜୟ କରୁନ୍। ଶୁଭ ବିଦାୟ, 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 ଶୁଭ ବିଦାୟ, ଶୁଭ ବିଦାୟ, ଶୁଭ ବିଦାୟ। ତୁମେ ସିନା ଚାଲିଯିବ, ଆମେ ଏଠି ରହିଯିବୁ। ତୁମେ ସିନା ଚାଲିଯିବ, ଆମେ ଏଠି ରହିଯିବୁ। ଉତ୍ସବର ସାଂସ୍କୃତିକ କାର୍ଯ୍ୟକ୍ରମକୁ ଆପଣଙ୍କୁ ସ୍ୱାଗତ ଜଣାଉଛି। ଓଡ଼ିଶାର ଭାଷା, ସାହିତ୍ୟ, ସଂସ୍କୃତି, ଐତିହ୍ୟ ଏବଂ ପରମ୍ପରା ଆଜି ବିଶ୍ୱରେ ଗୋଟେ ନିଜର ସ୍ୱତନ୍ତ୍ର ସ୍ଥାନ ପ୍ରଦାନ କରିଛି ଏ ଓଡ଼ିଆବାସୀଙ୍କୁ। ଏବଂ ସେଇ ସଂସ୍କୃତିକୁ ଆଗେଇ ନେବାରେ ଓଡ଼ିଶୀ ନୃତ୍ୟର ଅବଦାନ ବହୁତ ଗୁରୁତ୍ୱପୂର୍ଣ୍ଣ। ଯେବେଠୁ ଜଗନ୍ନାଥ ସଂସ୍କୃତିର ଆରମ୍ଭ, ଓଡ଼ିଶୀ ନୃତ୍ୟର ଆରମ୍ଭ ମଧ୍ୟ ସେବେଠୁ କହିଲେ ଅତ୍ୟୁକ୍ତି ହେବ ନାହିଁ। ତାହେଲେ ଚାଲନ୍ତୁ ଦର୍ଶକ ବନ୍ଧୁ, ଆମେ ମହାଭାରତ ଉପରେ ଗୋଟେ ଆଧାରିତ ଓଡ଼ିଶୀ ନୃତ୍ୟ, ଯାହାକୁ ପରିବେଷଣ କରିବେ ଆମର +2ର ଦୁଇ ଜଣ ଛାତ୍ରୀ, ତାଙ୍କୁ ଆମେ ଗୋଟେ ଜୋରଦାର କରତାଳି ଦେଇ ସ୍ୱାଗତ ଜଣାଇବା ଚଞ୍ଚଳା ଏବଂ ନନ୍ଦିନୀଙ୍କୁ। Give him a round of applause, please. ତ ଇହାଦେ ଆମର୍ ଛୁଆମାନେ ଡାନ୍ସ କରବେ, ଆପଣମାନେ ତ ଶୁନଲେ ଓଡ଼ିଶୀ ଡାନ୍ସ। ବାକି ମୁଇଁ ଟିକେ ସ୍ପିଡ୍ କରିଦେଇଛେଁ, ବେଲେ କପିରାଇଟ୍ ଆଏସି, ଆପଣମାନେ ଜାନିଥିବେ, ହେଥିଲାଗି। ତ ଇ ହିସାବେ ଟିକେ ସ୍ପିଡ୍‌ରେ ଏନ୍ଜୟ କରୁନ୍। ମୁଁ ଜଗନ୍ନାଥ, ମୁଁ ଜଗତର ନାଥ, ମୁଁ ସ୍ରଷ୍ଟା, ମୁଁ ସୃଷ୍ଟି, ମୁଁ ହିଁ ବିଲୟ, ମୁଁ ହିଁ ଧାରଣ କରିଥିଲି ମୀନ ରୂପ। ମୁଁ କଚ୍ଛପ, ବରାହ, ନରସିଂହ, ବାମନ, ପରଶୁରାମ, ରାମ, ବଳରାମ ଏବଂ ବୁଦ୍ଧ। ମୁଁ ହିଁ ସୃଷ୍ଟି କରିଥିଲି କୁରୁକ୍ଷେତ୍ରରେ ମହାଭାରତ। ମୁଁ କେବଳ ମୁଁ, ଆଉ ମୁଁ ହିଁ ଆସୁଛି କଳ୍କୀ ରୂପ। ମହାଭାରତ। ମହାଭାରତ। କୁରୁକ୍ଷେତ୍ର ମୋ ଲାଗି ଧର୍ମକ୍ଷେତ୍ର, କୁରୁକ୍ଷେତ୍ର ମୋ ଲାଗି ଧର୍ମକ୍ଷେତ୍ର। ମହାଭାରତ, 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 ମହାଭାରତ।